ବାବୁ। ହଁ, ପଚର, ତୁମେ ଯାହା ପଚରୁଛ ପଚର। ମାମୁଁ ଗୋ। ହଁ, ନିଜର। ଆଜି ସେ ପିଲାଇ କାଣା ପଚରାମା ଜାନିଛ? କାଣା ଗୋ? ଆମେ ଯେତେବେଳେ ଇ ଗାଁକେ ଆସନା, କାଣା ଦେଖନା ଗୋ ମାମୁଁ? କାଣା ଦେଖନା? ଇ ଗାଁର ମା ବହିନୀ ମାନେ ସବ୍ ମାଏଟ୍ ପକେଇ ଯାଉଥିଲେ। ହଏ, ହଏ। ସେଥିର କଥାଟେ ପଚରାମା ନାଇଁ କାଁ? ଏ ପିଲାକେ? ହଁ ଗୋ। ନା ବୋ, ଦେଖଲୁ ତୁଇ? କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ରଚେ ପିଲା ଟିକେ ପିଲା, ପଚାରିବି ମୁଁ ଏକ ପ୍ରଶ୍ନ। ପୁତ୍ରବତୀ ଭବ। ମା ଖୁଡ଼ି ବଲସି। ହଗୋ, ଡାର୍ଲିଂ ନି ବଲସି। ବାବୁ ଗୋ। ହଁ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ରଚେ ପିଲା ଟିକେ ପିଲା, ପଚାରିବି ମୁଁ ଏକ ପ୍ରଶ୍ନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ବାବୁ ଗୋ, ହଁ। ଶିବ ଯେବେ ବିବାହ କଲେ, ମାଟି ପକା ସେହୁ କରିଲେ। ଶିବ ଯେବେ ବିବାହ କଲେ, ମାଟି ପକା ସେହୁ କରିଲେ। କହିଦେବ, କହିଦେବ, କିଏ କିଏ ଆସି ଯେ ଥିଲେ? କହିଦେବ, କହିଦେବ, କିଏ କିଏ ଆସି ଗୋ ଥିଲେ? ମାମୁଁ ଗୋ, ଇ ଗାଁରେ ମୋର୍ ମା ବହିନୀ ମାନେ ସମସ୍ତେ ଜାନିଛନ୍। ହଏ, ହଏ। ଯେ ମାଟ୍ ପକା ହଉ କି ଗାଲ ସେକା ହଉ, ସାତ ଜଣ ହେସନ୍। ଯେନ୍ଟା କି ଆମର ସମ୍ବଲପୁରୀ ଭାଷାରେ ସାତ ଭାଙ୍ଗରି ବୋଲି କହୁ। ସତେ କାଁ? ଆଏଁ? ହେଲେ ଯେତେବେଳେ ଶୀତଳ ଷଷ୍ଠୀ ଯାତ୍ରା ଶିବ ବିବାହ ହେଇଥିଲା, କିଏ କିଏ ସାତ ଜଣ ସେ ମାଟ୍ ପକାକେ ଆସିଥିଲେ, ତାକର ନାଁ ମାନେ କାଁ କାଁ? କାର ଘରର ରେ ତୁଇ ମା? ମାନେ ଜାନବା। କୁଣାମାଲ। ବା, ଏତେ ବୁଦ୍ଧି କିଏ ଦେଲା ରେ ମା? ବାବୁ ଗୋ, କିଏ କିଏ ସେ ସାତ ଜଣ, ନାମ ସାଙ୍ଗେ ଦିଅ ପ୍ରମାଣ। କିଏ କିଏ ସେ ସାତ ଜଣ, ନାମ ସାଙ୍ଗେ ଦେବ ପ୍ରମାଣ। ଖୁଲି କହ, ଖୁଲି କହ, ଚାଣ୍ଡାଳ ଯେ କଲେ ବର୍ଣ୍ଣନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ବାବୁ ଗୋ, ହଁ। କିଏ କିଏ ସେ ସାତ ଜଣ? ଆର୍ ସାତ ଜଣ ପ୍ରଥାଟା ସେ ଯୁଗୁ ଅଛେ କି କଲି ଯୁଗେ ବାହାରିଛେ? ଏଟା 20 ଜଣ ଗାଲ ସେକଲେ ଚଲତା। କାଁ ହେଲା, ମୁହଁକେ ଶୁଖେଇ ଦଉଛ ଗୋ? ନାଇଁ ଶୁଖେଇ ଦେମି କାଁ ଗୋ, ମାଝି ଟେ ହେଇକିରି ଏଡ଼େ ଏଡ଼େ କଥା ଜାନୁଛ। ଆମେ ମାଝି ମାନେ ତ ଗାଲ ସେକସୁଁ ଗୋ। ହଏ ତ। ଇ କଥା କହିଦେବ ଗୋ ବାବୁ। ଜ୍ୟୋତି ଗୋ। ହଁ ଗୋ ବାବୁ। ଇ କଥା କହିଦେଲେ ମୋର୍ ମାଇକେ ଆନିଦେବ। ହଁ। ସଖା, ତ ଶିବ ପାର୍ବତୀଙ୍କର ବିହାରେ ଗାଲ କିଏ କିଏ ସେକିଥିଲେ? ହଁ ଗୋ ବାବୁ। ଖାଲି ଏତ୍କି ତ? ଏତ୍କି କଥା। ଦୂତୀ ଗୋ। ସେ ସାତ ଜଣ ନାଁ କାଁ କାଁ ନା ଯେ କହେବ, ଖାଲି ଏତ୍କି ତ ବେଲେ ହେବା କାଁ? ବାଗୋ। ନା କାଁ କାଁ ନା? ହଁ ଗୋ ବାବୁ। ଏ ତ ଇଚରେ, ଇଚରେ, ଇଚରେ ପଚରଉଛେ। ମତେ ଇଚରେ, ଇଚରେ ପଚରାଲେ ଭଲ। ମୋର ଧନ। ପୁରା ଇଚରା। ହଁ ଗୋ ବାବୁ। ଏ ଭଗବାନ, ମୁଇଁ କାଇଁ ଯାସି ରେ? ଦୂତୀ ଗୋ। ହଁ ଗୋ ବାବୁ। ଆଗୋ କଶ୍ୟପ ଋଷିର 13ଟି ଭାରିଯା ଗୋ। ଆଜ୍ଞା କଦ୍ରୁ ବୋଲି ଏକ ରାଣୀ। ହଁ। କଶ୍ୟପ ଋଷିର 13ଟା ଭାରିଯା ଭିତରୁ କଦ୍ରୁ ବୋଲିକରି ଗୁଟେ ରାଣୀ ଥିଲା। ହଁ ଗୋ ବାବୁ। ଆଗୋ ରଜବତୀ ହୋଇ ସେଇ କଦ୍ରୁ ଦେବୀ। ହଁ ଗୋ ବାବୁ। ଆଗୋ ସୁଦର୍ଶନ ହେଲା ପୁଣି ସୁଯୋଜନ। କଦ୍ରୁ ସୁଦର୍ଶନ ହେଲା ପୁଣି। କଶ୍ୟପ ଋଷିର 13ଟା ଭାର୍ଯ୍ୟା। ହଁ ଗୋ ବାବୁ। ଭିତରୁ କଦ୍ରୁ ବୋଲିକରି ଗୁଟେ ପ୍ରତାପୀ ନାରୀଟେ ଥିଲା। ହଁ, ହଁ। ତ ସେ ସୁଦସ୍ନାନ କଲା ଯେତେବେଲେ ରଜବତୀ ହେଇଥିଲା। ହଁ ଗୋ ବାବୁ। ସୁଦସ୍ନାନ କରିକରି କେନ୍ତା କଲା? କେନ୍ତା କଲା ଗୋ? ଆଗୋ ଲହ ଲହ ଜିଭ୍ୟା କରି କଦ୍ରୁ ଦେବୀ ଗୋ କଶ୍ୟପର ପାଶକେ ଗଲା। ହଁ, ହଁ। ତ ଯେତେବେଲେ ସୁଦସ୍ନାନ ହେଇଛେ ରଜବତୀ ହେଇକରି କେଡ଼େ ଆନନ୍ଦ ମନରେ ନିଜର ପତିର ପାଶକେ ଯିବାର କଥା। ହଁ ଗୋ ବାସ୍, ବାବୁ। ବାସ୍। ସେ ଲହ ଲହ ଜିଭ୍ୟା କରିକରି ପତିର ପାଶକେ ଯାଇଛେ। ହଁ ଗୋ ବାବୁ। ଆଗୋ। ହଁ। ଆଗୋ, କଦ୍ରୁ ଦେବୀ କି ପୁଣି କଶ୍ୟପ ଦେଖିଣ। ହଁ ଗୋ ବାବୁ। ଆଗୋ ଅଭିଶାପ ତାକୁ ଦେଲା କଦ୍ରୁ ଦେବୀ। ଅଭିଶାପ ତାକୁ ଦେଲା। ତ କଶ୍ୟପ ଋଷି କଦ୍ରୁ ଦେବୀକେ ଅଭିଶାପ ଦେଇଦେଲା। ହଁ ଗୋ ବାବୁ। ତୁଇ, ମୁଇଁ ତୋର ପତି ଯେତେବେଲେ ତୁଇ ସୁଦସ୍ନାନ କରିକରି କେଡ଼େ ଆନନ୍ଦ ମନରେ ଆବାର କଥା। ହଁ, ହଁ। ତୁଇ ମୋର ପାଶକେ ପୁତ୍ର ଆଶାରେ, ପୁତ୍ର ପାଇବି ବୋଲିକି ଲହ ଲହ ଜିଭ୍ୟା କରିକରି ଆସିଛୁ। ହଁ ଗୋ। ତତେ ଅଭିଶାପ ଦଉଛେ ବଏଲା। କାଁ ବୋଲି ଅଭିଶାପ ଦେଇଛନ୍? ଆରେ ମୋହର ବ୍ରହ୍ମରୁ ତୋହର ଗର୍ଭରୁ ରେ ଯେଉଁ ପୁତ୍ର ଜନ୍ମ ହେବ। ହଁ ଗୋ ବାବୁ। ଆରେ ସବୁଦିନ ସେଇ ପୁତ୍ରମାନେ ତୋର। ହଁ ଗୋ ବାବୁ। ଆରେ ଲହ ଲହ ଜିଭ ହେବ ଆରେ କଦ୍ରୁ, ଲହ ଲହ ଜିଭ୍ୟା ହେବ। ତୋର ଗର୍ଭରେ ଯେନ୍ ପୁତ୍ରମାନେ ଜନ୍ମ ହେବେ, ଲହ ଲହ ଜିଭ୍ୟା କରିବେ। ହଁ ଗୋ ବାବୁ। ଆଗୋ, ତେଣୁ କରି ସେହି କଦ୍ରୁ ଦେବୀ ଗର୍ଭେ ଗୋ ଅଷ୍ଟକୁଳା ନାଗ ହେଲେ। ହଏ, ହଏ। କିଏ, କିଏ, କିଏ? ଅଷ୍ଟକୁଳା ନାଗ ଜନ୍ମ ହେଲେ। ହଁ ଗୋ ବାବୁ। ମୁଇଁ କହିତେଲ୍ ଯାଉଛେଁ, ତୁମେ ଅଷ୍ଟକୁଳା ନାଗର ନାଁ ଗଣିତେଲ୍ ଯାଅ। ହଁ ଗୋ ବାବୁ। ଶେଷ। ଏକ। ବରାହ। ଦୁଇ। ଲକ୍ଷ୍ମଣ। ତିନି। ଭୁଜଙ୍ଗ। ଚାରି। ଅହିରାଜ। ପାଞ୍ଚ। ସସପ। ସସପ। ଆଠ। ଲକ୍ଷ୍ମଣ। ଆଠ। ବିଷମ। ଆଠଟା ହେଲା। ହେଲା। ଆର୍ ଥରେ ଗଣ, ପାସରି ଦେଲେ। ହଁ ଗୋ ବାବୁ। ଶେଷ। ଏକ। ବରାହ। ଦୁଇ। ଲକ୍ଷ୍ମଣ। ତିନି। ଅହିରାଜ। ଚାରି। ଭୁଜଙ୍ଗ। ପାଞ୍ଚ। ଅନନ୍ତ। ଛଅ। ସସପ। ସାତ। ବିଷମ। ଆଠ। ଇଟା ଅଷ୍ଟକୁଳା ନାଗ ଜନ୍ମ। ମୁଇଁ ଘା ଗୁନ୍ଦଲେଇ ଦେଇଥିଲି ଗୋ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଶେଷ ନାଗ ଜନ୍ମ ହେଲେ ଦୂତୀ ଗୋ ନୃସିଂହ ସଙ୍ଗର। ଶେଷ ନାଗ ନୃସିଂହ ସଙ୍ଗର ଶେଷ ନାଗ ହେଇକରି ଶେଷ ଆର୍ ନୃସିଂହ ଦୁଇ ଭାଇ ଜନ୍ମ ହେଲେ। ହଁ ଗୋ ବାବୁ। ତ ସେ ନାଗ ମାନକେ ନାଇଁ ଥିଲେ ଭଗବାନ କେତେବେଳେ ବି ଜନ୍ମ ଗ୍ରହଣ ହଁ, ହଁ। ଆଗୋ ଶେଷ ନାଗ ଜନ୍ମ ହେଲେ ନୃସିଂହ ସଙ୍ଗର। ଆଗୋ ବରାହ ନାଗ ହୋଇଲେ, ହେଲି ମୁଇଁ ବରାହ ଅବତାର। ବାବୁ। ଶେଷ ନାଗ ନୃସିଂହ ସଙ୍ଗରେ ଜନ୍ମ ହେଲେ। ହଁ, ହଁ। ବରାହ ନାଗ, ଯେନ୍ ସମୟରେ ଭଗବାନ ବରାହ ଅବତାର ହେଇଥିଲେ। ହଁ ଗୋ ବାବୁ। ସେ ସମୟରେ ବରାହଙ୍କର ଦନ୍ତ ରୂପରେ ଜନ୍ମ ହେଇଥିଲେ। ହଁ, ହଁ। ସେ ଦନ୍ତର କଥା କହିଦେମି। କହିଦିଅ ଗୋ ବାବୁ। ଆଗୋ ମୋର ଧନ। ହଁ ଗୋ ବାବୁ। ତ ସେ ଦନ୍ତ କେନ୍ତା ହେଲା ଯେ ହେଇଥିଲେ? କେନ୍ତା ହେଲା ଯେ ଗୋ? ଇ ଆଠଟା ନାଗର କଥା କହିଦେଇ ସାରିଲା ପରେ ଦନ୍ତର କଥା କହିଦେମି। ହଁ, ହଁ। ତ ଶେଷ ବରାହ ଦୁଇଟା ନାଗ ଗଲେ। ହଁ ଗୋ ବାବୁ। ଆଗୋ ଭୁଜଙ୍ଗ ସର୍ପ ଗୋ ଦୂତୀ, ଆର୍ ଫେଣ ନାହିଁ ତାର। ସଖା, ଇ ଚିତି ହେଲେ, ବିଷ ଥିଲେ ହେଲେ କାଁ କଲୁ ତାର ଫେଣ ନାଇଁ। ଡେଣୁ ସାପ, ଧମନା ସାପ, ଇଟା ଗୁଟେ ଧମନା ଗୋ। ଇଟା ଭୁଜଙ୍ଗ ନାଗ। ଇଟା ଭୁଜଙ୍ଗ ନାଗର ଛୁଆ ମାନେ। ହଁ ଗୋ ବାବୁ। ଶେଷ, ବରାହ ଆର୍ ଭୁଜଙ୍ଗ। ହଁ, ହଁ। ଆଗୋ ଲକ୍ଷ୍ମଣ ନାଗ ଗୋ ଦୂତୀ, ତ୍ରେତୟା ଯୁଗରେ। ହଁ। ଆଗୋ ଲକ୍ଷ୍ମଣ ରୂପେ ଜନ୍ମିଲେ ଗୋ ରାମଙ୍କର ସଙ୍ଗରେ। ଗୁରୁ, ଆରୁ ପ୍ରଶ୍ନ ନି କରୁନ, ଇଟା ଲାଷ୍ଟ ପ୍ରଶ୍ନ ଏ। ଶିବ ପାର୍ବତୀ ତିରି ପୁରୁଷ କାଁ ହେଲା ଯେ ଗୁଟେ ଜାଗାର ପୂଜା ନି ପାଏ? ତାପରେ 2 ନମ୍ବର ପ୍ରଶ୍ନ ହେଲା, ପାର୍ବତୀ କାହାର ଅଭିଶାପରୁ କି କାଏଁଥିର ଲାଗି ନିଜର ପୁଅକେ ପ୍ରୀତି ଦାନ ମାଗଲା? 3 ନମ୍ବର ପ୍ରଶ୍ନ ହେଲା, ମଜୁର, ମଜୁର ବୋଇଲେ ଜାନସ? ମଜୁର ମାନେ କାଁ ହେଲା ପ୍ରୀତି ନି କଲେ? ହଁ, ଏତ୍କି ପ୍ରଶ୍ନ ଆମର ଲାଷ୍ଟ, ଆର୍ ପ୍ରଶ୍ନ ଆମେ ନି ପଚର। ନାଇଁ, ଆରୁ ନାଇଁ ନ। ନାଇଁ, ଆରୁ ନାଇଁ ନ, ସରଲା ଜି, ତିନଟା ନ। ଡଁଡାର କରୁଛୁ, ଖାଲି ତ ପ୍ରଶ୍ନର ଉତ୍ତର ଦଉଛୁ ଆଜ୍ଞା। ମଜୁର ବୋଇଲେ ଜାନଛ? ସକାଲ ପାବାର ଯେତେ ପ୍ରଶ୍ନ ପଚରେଇଛ ତୁମର ସରବାର, ବିଡିଂ ପଦର ବାନ୍ଧମୁ ଆର୍ ପଲାମୁ। ହଁ। ଗୁଟେ ଅଧେ ରହିଗଲେ କାଁ କରମୁ ହେଲା ଆଜ୍ଞା? କହୁନ ହେଲେ। ଦୂତୀ ଗୋ। ହଁ ଗୋ ବାବୁ। ଶେଷ, ବରାହ, ଭୁଜଙ୍ଗ। ଇଟା ତିନଟା ନାଗ। ହଁ ଗୋ ବାବୁ। ଅହିରାଜ କିଏ ଜାନିଛ କାଁ? କିଏ ଗୋ? ଆଗୋ ଅହିରାଜ ବୁଲୁ ଅଛେ ଜଙ୍ଗଲେ ଜଙ୍ଗଲେ। ଖାଇ ଖାଇ ଆଗୋ ଦୂତୀ ଏକିରି କରେ। ହଁ ଗୋ ବାବୁ। ଆରେ ଖାଇ ଖାଇ ଆଗୋ ଦୂତୀ ଏକିରି କରେ। ଦୂତୀ ଗୋ। ହଁ ଗୋ ବାବୁ। ଶେଷ ନାଗ ନୃସିଂହ ସଙ୍ଗେ ଜନ୍ମ। ହଁ, ହଁ। ବରାହ ନାଗ, ବରାହ ଭଗବାନଙ୍କର ସଙ୍ଗେ ଦନ୍ତ ହେଇକରି ଜନ୍ମ ହେଲା। ହଁ ଗୋ ବାବୁ। ଭୁଜଙ୍ଗ, ଯେନ୍ଟା କି ଡେଡ଼ୁ ଧମନା ଇଟା। ହଁ ଗୋ ବାବୁ। ଭୁଜଙ୍ଗ ଅହିରାଜ। ହଁ, ହଁ। କର୍ମ ପୋଷଣେ ଦେହ ବହାର ବୁଲନ୍ତି ଅଜଗର। ହଁ ଗୋ ବାବୁ। ସେ ଜଙ୍ଗଲେ ଜଙ୍ଗଲେ ଅଜଗର ମାନେ ରହିବେ। ହଁ, ହଁ। ଏଟା ଚାରଟା ନାଗ ଗଲେ। ହଁ ଗୋ ବାବୁ। ସସପ ସର୍ପ କେନେ ଥିଲା ଜାନିଛ? କେନେ ଗୋ ବାବୁ? ଆଗୋ ଅର୍ଜୁନ ବୀର ଯେ ଖାଣ୍ଡବ ବନକୁ ଦହନ କଲେ ଗୋ ଧନ। ହଁ। ଆଗୋ ସେ ସସପ ନାଗ ଆର୍ ପଲାଇ ଆସିଲା। ହଁ ଗୋ ବାବୁ। ଆଗୋ କର୍ଣ୍ଣଙ୍କର ଜାନ ରେ ଜାନ ଗୋ ସଜନୀ ମାରିବି ବୋଲି ଅର୍ଜୁନ। ସେ ସସପ ନାଗ ଖାଣ୍ଡବ ବନରେ ଥିଲା। ହଁ ଗୋ ବାବୁ। ଅର୍ଜୁନ ଯେତେବେଲେ ଖାଣ୍ଡବ ବନକେ ଦହନ କରିଦେଲା, ହଁ, ହଁ। ସେ ପଲେଇ ଆଇଲା, ଅର୍ଜୁନକେ କେଭେ ମାରମି ବଏଲା, ଯାଇକରି ଶମୀ ବୃକ୍ଷରେ ରହେଲା। ଶମୀ ବୃକ୍ଷରେ। ଯେତେବେଲେ ପାଣ୍ଡବ ମାନେ ଅସ୍ତ୍ର ଶସ୍ତ୍ର ରଖିଛନ୍, ହଁ ଗୋ ବାବୁ। ଉତ୍ତର କୁମାର ଯେତେବେଲେ ଅସ୍ତ୍ର ଶସ୍ତ୍ର ନେଇଗଲେ, ତାହାକେ ଦଂଶନ କରିଦେଲା, ଏଟା ଅର୍ଜୁନ ବୋଲି। ହଁ, ହଁ। ଦେଖିଦେଲା ଯେ ଅର୍ଜୁନ ନୁହେଁ। ହଁ ଗୋ ବାବୁ। ଅର୍ଜୁନ ଇଥିନ୍ ମତେ ମାରିଦେବା ବଏଲା, ଯାଇକରି କର୍ଣ୍ଣକେ ଆଶ୍ରୟ ମାଗଲା। ହଁ ଗୋ ବାବୁ। ସସପ ନାଗ, ହଁ। ପାଞ୍ଚଟା ନାଗ ଗଲେ। ହଁ ଗୋ ବାବୁ। ତାପରେ କେନ୍ କେନ୍ ନାଗ ରହିଲେ? ଛଅ, ସାତ, ଆଠ, ତିନିଟା ରହିଲେ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଅନନ୍ତ ନାଗ ଗୋ ଧନ, ହେଲା ବଳରାମ। ଆଗୋ ସତୀ, ଆଗୋ ସପ୍ତ ଫେଣୀ ରୂପେ ସେ ଆଜ୍ଞା ହୋଇଲା ଜନମ। ଦୂତୀ ଗୋ। ହଁ ଗୋ ବାବୁ। ସେ ଅନନ୍ତ ନାଗ ବଳରାମ ହେଇକରି ଜନ୍ମ ହେଲା। ହଁ, ହଁ। ଆର୍ ଲକ୍ଷ୍ମଣ ନାଗ ଲକ୍ଷ୍ମଣ ହେଇକରି ଜନ୍ମ ହେଲା। ହଁ ଗୋ ବାବୁ। ସମସ୍ତେ କହେସନ୍ ଯେ ଲକ୍ଷ୍ମଣ 12 ବର୍ଷ ନେଇ ଖାଇ ଆର୍ 12 ବର୍ଷ ନେଇ ଶୋଇ। ଯେତେବେଲେ ନିଦ୍ରାବତୀ ପଞ୍ଚବଟୀ ବନକେ ଆସଲେ, ହଁ ଗୋ ବାବୁ। ଆର୍ ଲକ୍ଷ୍ମଣକେ ତତେ ନିଦ୍ରା ଖାରମି ବୋଇଲେ, ହଁ, ହଁ। ଲକ୍ଷ୍ମଣ, ତତେ ମାରିଦେମି। ଲକ୍ଷ୍ମଣ। ମତେ ଯଦି ନିଦ୍ରା ଖାରବ, ତୁମକେ ମାରିଦେମି। ହଁ ଗୋ ବାବୁ। ତ ଲକ୍ଷ୍ମଣକେ କହିଲେ ନିଦ୍ରାବତୀ, ପ୍ରଭୁ, ତୁମେ ଯଦି 12 ବର୍ଷ ପର୍ଯ୍ୟନ୍ତ ଯଦି ନେଇ ଶୁଅ, ହଁ, ହଁ। ତୁମର ବଦଳରେ କିଏ ଶୁଇବା ମତେ କହିଦିଅ। ତାକର ବଦଳରେ କିଏ ଶୁଇଥିଲେ ଗୋ? ଉର୍ମିଳା। ଲକ୍ଷ୍ମଣଙ୍କର ପତ୍ନୀ ଉର୍ମିଳା ଅଯୋଧ୍ୟାରେ 12 ବର୍ଷ ପର୍ଯ୍ୟନ୍ତ ଶୁଇଥିଲେ। ସେମାନେ ଶୁଇଥିଲେ। 12 ବର୍ଷ ପର୍ଯ୍ୟନ୍ତ ଦୀପ ଜାଲି ଦେଇଥାନ୍। ହଁ ଗୋ ବାବୁ। ଆର୍ ସେମାନେ ଶୁଇଥାନ୍। ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଆର୍ ଲକ୍ଷ୍ମଣକେ କିଏ ନେଇ ଖାଇ ବୋଲି କହୁଛେ କହ? ମା, ହେନ୍ତା ତ ବଲସନ୍। ହଏ ଗୋ, ନାଗର ଆହାର କାଣା? ପବନ। ଲକ୍ଷ୍ମଣ ଅନନ୍ତ ନାଗ ଯେତେବେଲେ, ଲକ୍ଷ୍ମଣ ନାଗ ଯେତେବେଲେ ଜନ୍ମ ହେଇଛେ, ନାଗର ଆହାର ପବନ। ସେ 12 ବର୍ଷ ନେଇ ଖାଇଲେ ବି ଚଲଲା ଆର୍ ନେଇ ଶୋଇଲେ ବି ଚଲଲା। ହଁ ଗୋ ମାମୁ। ନାଗ। ଆଗୋ ମୋର ଧନ। ହଁ ଗୋ ବାବୁ। ତାପରେ ଆର୍ ଦୁଇଟା ନାଗ ରହିଲେ, ଆର୍ ଗୁଟେ ନାଗ ରହିଲା। ନାଗ ରହିଲା ଗୋ। କେନ୍ ନାଗ ଜାନିଛ କାଁ? କେନ୍ଟା ଗୋ ବାବୁ? ଆଗୋ ବିଷମ ସର୍ପର ପୁତ୍ର ଅତେ ଗୋ ବଳବାନ। ହଁ, ହଁ। ସେ ପୁତ୍ର ମାନଙ୍କର ନାଁ କହି ଦଉଛେଁ। କହିଦିଅ ଗୋ ବାବୁ। ଆଗୋ କୁକୁରା ନାଗ ଗୋ ସତେ ଆର୍ ଡୁଙ୍ଗି ନାଗ ଧନ। ବାହାରେ ବୁଲୁଥିସନ୍ ଟା, ଇଟା ବିଷମ ସର୍ପର ପୁତ୍ର ମାନେ। କୁକୁରା। ବାହାରୁଥିବେ ରେ ମା, ନେଇ ଯିବୁ ବାହାରକେ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ବିଶ୍ୱାସ ଥିଲେ ଦେଖ, ଅବିଶ୍ୱାସ ଥିଲେ ଦେଖ, ଦ୍ୱିତୀୟ ସାଗର। ପ୍ରଥମ ସାଗରେ ଦୂତୀ ଗୋ ଅଛି ଏହାର ବିଚାର। ପ୍ରଥମ ଖଣ୍ଡରେ ଦୂତୀ ଗୋ ଅଛି ଏହାର ବିଚାର। ସଖା, ଦୂତୀର କଥା କହିଦେମା। ହଁ, ମୋର୍ କଥା କହିଦିଅ। ଯେ କାଁ ବୋଲିକିରି ପଚରିଛନ୍? କାଁ ବୋଲି? ତ ଶିବ ପାର୍ବତୀଙ୍କର ବିବାହରେ ହଁ ଗୋ ବାବୁ। ଯେନ୍ ସାତ ଜଣ ଗାଲ ସେକିଥିଲେ, କିଏ କିଏ ସେକିଥିଲେ? ହଏ, ହଏ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ସତୀ କନ୍ୟା ପୁଣି ଦକ୍ଷ ପ୍ରଜାପତି ଯଜ୍ଞେ ଝାସ ଦେଇଥିଲେ। ହଁ ଗୋ ବାବୁ। ଆଗୋ ସତୀ ସତୀ ବୋଲି ସେଇ ଭୋଳାନାଥ। ହଁ, ହଁ। ଆରେ ପାଗଲ ହୋଇଣ ଗଲେ ଗୋ ସଜନୀ, ପାଗଲ, ପାଗଲ ହୋଇଣ ଗଲେ। ତ ସେ କନ୍ୟା ଲାଗି ଯେତେବେଳେ ପାଗଳ ହେଇଯାଉଛନ୍, ହଁ ଗୋ ବାବୁ। ଶିବ ମହାପ୍ରଭୁ। ହଁ, ହଁ। ଆଗୋ ସେଇ ସତୀ କନ୍ୟା ଗୋ। ତାପରେ କେନେ ଜନ୍ମ ହେଇଛନ୍? କେନେ ଗୋ? ଆଗୋ ହେମବନ୍ତ ଘରେ ଗୋ ଯାଇନ ଜନ୍ମ ହେଲେ। ହଁ ଗୋ ବାବୁ। ଆଗୋ ପର୍ବତ ନନ୍ଦିନୀ ହୋଇ ସେ ପାର୍ବତୀ। ହଁ ଗୋ ବାବୁ। ଆଗୋ ପାର୍ବତୀ ରୂପେ ଜନ୍ମିଲେ ଗୋ ସଜନୀ। ପାର୍ବତୀ ରୂପେ ଜନ୍ମିଲେ। ଯେତେବେଳେ ପାର୍ବତୀ ରୂପରେ ଜନ୍ମ ହେଇଛନ୍, ଆର୍ ଶିବ ଶିବ ବୋଲିକରି ଯେତେବେଳେ ତପସ୍ୟା କରିଛନ୍, ବେଶ। ତ ବ୍ରାହ୍ମଣ ରୂପରେ ଶିବ ଯାଇକରି ତାହାକୁ ଛଦ୍ମ ବେଶରେ ଛଳନା କରୁଛନ୍। କାଁ ବୋଲି? ହେ ଶିବକେ ବିହା ହେଲେ କାଣା ପାଇବ? ମୁଇଁ ତ ବ୍ରାହ୍ମଣ ପୁତ୍ର କେଡ଼େ ସୁନ୍ଦର ଦିଶୁଛେଁ, ମତେ ବିହା ହୁଅ ଯେ ସବୁ ପାଇବ। ବାସ୍। ହେଲେ ପାର୍ବତୀ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଶିବଙ୍କର ବିନା ଅନ୍ୟ ମନ ନେଇ, ଏ ଶୁଣ ରେ ତୁହି ବ୍ରାହ୍ମଣ। ବାବୁ। ଆର୍ ଶିବଙ୍କର ପାଇଁ ମୁଇଁ ତପସ୍ୟା କରୁଛି। ମୁଇଁ ପୂର୍ବେ ସତୀ କନ୍ୟା ଜାଣ ରେ ବ୍ରାହ୍ମଣ। ଶିବ ବିନା ନାହିଁ ମୋର ଆନ। ଇ ଶିବର ବିନା ମୋର ଅନ୍ୟ ମନ ନେଇ ଯେତେବେଲେ ବୋଇଲେ, ଶିବ ମହାପ୍ରଭୁ ପାର୍ବତୀ ନେ ଦେଖେ। ହଁ ଗୋ ବାବୁ। ମୁଇଁ ସେ ଶିବ, ଆର୍ ତମକେ ମୁଇଁ ବିବାହ ହେଇ ଆଇମି ଗୋ। ହଁ, ହଁ। କେବେ ବିବାହ ହେଇ ଆଇମି ବୋଇଲେ? କେବେ ଗୋ ବାବୁ? ଆଗୋ ଜ୍ୟେଷ୍ଠ ମାସ ପୁଣି ଶୁକ୍ଳ ପକ୍ଷେ ଧନ ଗୋ। ହଁ। ଆଗୋ ସପ୍ତମୀ ତିଥିରେ ପୁଣ। ହଁ ଗୋ ବାବୁ। ଆଜ୍ କାଲି ଷଷ୍ଠୀ ଗଲା, ମାଠ ପଡଲା। କାଲକେ ଭୁଜି ଖାଇଯିମୁ ଆମେ। ଭୁଜି ଖାଇ, ବରାତି ଯିମୁ। ଆଗୋ ବ୍ରାହ୍ମଣ, ହଁ ଗୋ ବାବୁ। ଶିବଙ୍କର ସଙ୍ଗରେ କିଏ କିଏ ବରାତି ଯାଇଥିଲେ? କିଏ କିଏ ଗୋ? ଗଣେଶ ବରାତି ଯାଇଥିଲେ ଆଜ୍ଞା ମାନେ, ସୋର କରି। ଏ ମା, ତାକର ବାପାଟା ସେମାନେ ଯାଇଥିଲେ। ହଁ। ହେ ଗୋ। ହେ ଗୋ, ଗଣେଶ ତ ପ୍ରଥମରେ ସତୀ କନ୍ୟାନୁ ଜନ୍ମ ହେଇଛନ୍। ହଁ ଗୋ ବାବୁ। ସେ ଦକ୍ଷ ପ୍ରଜାପତି ଯଜ୍ଞରେ ଯେତେବେଲେ ସତୀ କନ୍ୟା ଝାସ ଦେଇ ଦେଇଛନ୍, ହଁ, ହଁ। ଗଣେଶ କାହିଁ ଗଲା? ହଁ ଗୋ, ଠିକ କହୁଛ। ଗଣେଶ କାଁ ମରିଗଲା? କାହିଁ ମରବା ଗୋ? ଆଗୋ ମୋର ଧନ, ହଁ ଗୋ ବାବୁ। ସେ ଗଣେଶ ନାଁ କହି ଦଉଛେଁ ଶୁଣ। କହ ଗୋ। ଆଗୋ ଆଦି ଗଣେଶ ରୂପେ ପୂଜା ଯେ ପାଇଲେ ଗୋ ବିଶ୍ୱ ବ୍ରହ୍ମାଣ୍ଡରେ ଧନ। ହଁ ଗୋ ବାବୁ। ଆଗୋ ସେହି ଗଣେଶ ପୁଣି ଆର୍ ଶିବଙ୍କର ବର। ଆରେ ଯାଇଥିଲେ ପ୍ରାଣ ଧନ ଗୋ ସଜନୀ। ପିତା ପୁତ୍ର ଦୁଇ ଜଣ। ଦୂତୀ ଗୋ। ହଁ ଗୋ ବାବୁ। ତ ଶିବଙ୍କର ଗାଲ କିଏ କିଏ ସେକିଥିଲେ? କିଏ କିଏ ଗୋ ବାବୁ? ଆଗୋ ଇନ୍ଦ୍ରଙ୍କର ପତ୍ନୀ ଦୂତୀ ଗୋ, ଇନ୍ଦ୍ରାଣୀ ତାର ନାମ। ହଁ। ଆଗୋ ବ୍ରହ୍ମାଙ୍କର ପତ୍ନୀ ଦୂତୀ ଗୋ, ସାବିତ୍ରୀ ପ୍ରମାଣ। ଆଗୋ ରୁଦ୍ରାଣୀ ଦେବୀ ଗୋ ଦୂତୀ, ଆର୍ ହେଲେ ତିନି ଜଣ। ଆଗୋ ବୈଷ୍ଣବୀ ଦେବୀ ଗୋ ଦୂତୀ, ଆର୍ ସାକ୍ଷାତେ ପ୍ରମାଣ। କିଏ କିଏ ସୁର ପାଇଲ? ଚାରଟା ତ ଭର୍ଣ୍ଣା କରିଦେଲ, କେନ୍ କେନ୍? ତ ବ୍ରହ୍ମାଙ୍କର ପତ୍ନୀ ସାବିତ୍ରୀ, ହଁ ଗୋ ବାବୁ। ଇନ୍ଦ୍ରଙ୍କର ପତ୍ନୀ ଇନ୍ଦ୍ରାଣୀ, ଦୁଇ। ଯିଏ କି ଶଚୀ ଦେବୀ, ତିନିଟା। ତ ରୁଦ୍ରାଣୀ, ଚାରଟା। ଆର୍ କିଏ ଜାଣିଛ? ଆର୍ କିଏ ଗୋ? ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ସାକ୍ଷାତରେ ମାହେଶ୍ୱରୀ, ମାଗୋ ସେ ଅପୂର୍ଣ୍ଣା। ହଁ। ଆଗୋ ଯୋଗମାୟା ଆସିଥିଲେ, ଶୁଣ ଗୋ ନବୀନା। ଆଗୋ ମୋର ଧନ, ହଁ ଗୋ ବାବୁ। ଆଗୋ ପୂର୍ଣ୍ଣମାସୀ ଆସି ସାତ ଜଣ ଯେ ହୋଇଲେ। ହଁ ଗୋ ବାବୁ। ଆର୍ ପୂର୍ଣ୍ଣମାସୀ ସଙ୍ଗେ ସାତ ଜଣ ଯେ ହୋଇଲେ। ଆଗୋ ମୋର ଧନ, ହଁ ଗୋ ବାବୁ। ଆଗୋ ଏହି ସପ୍ତ ଜଣ ବନ୍ଦାପନା କରିଥିଲେ। ହଁ। ଶିବ ପାର୍ବତୀଙ୍କର ବିବାହ ନିରତେ କରିଲେ। ଦୂତୀ ଗୋ, ହଁ ଗୋ ବାବୁ। ଇଟା ଅବିଶ୍ୱାସ ଥିଲେ ଦେଖ ସଂକ୍ଷିପ୍ତ ଯେ ପୁରାଣ। ହଁ। ଆଗୋ ଶିବ ପୁରାଣର କଥା ଦୂତୀ ମନ ଦେଇ ଶୁଣ। ଆଜ୍ଞାକର ପ୍ରଶ୍ନ ରାଧା ଆଇଲେ କହେମି ଆଜ୍ଞା, ମାଫ କରବେ। ହେଲା। ଆର୍ ଅବଜେକ୍ସନ କରବ ବୋଇଲେ କହିଦେମି ତିନିଟା ସକାଳ ପଛେ ପାଇଲେ, ଆର୍ କାଁ କରବ। କିନ୍ତୁ ରାଧା ଟିକେ ଆଇଲେ ଭଲ ଲାଗବା। ଆର୍ ଲେଖୁଛ ଦା? ଲେଖ, ନାଇଁହେଲେ ଧରି କରି ଯିମୁ। ଆର୍ କାଁ କର୍ମା? କହିଦେମା ଆର୍ ୟୁଟ୍ୟୁବରେ ଛାଡ଼ିଦେଲେ ଜାନବେ। ଠିକ୍ ଅଛେ, ମୋର୍ ମାଇକେ ଆନିଦେବ ଯୋଗ ମୋର୍ ଧନ। ହଁ ଗୋ ବାବୁ, ହଁ। ତୁମେ କେନ ଥିବ ଗୋ ପିଲା? ହଏ ଗୋ, ମୁଇଁ କଦମ ଗଛ ଟିପିରେ ବସିଥିମି ଗୋ ମୋର୍ ଧନ। ଏ ମା, ଟିପିରେ ନାଇଁ ବସିଥିବ ଗୋ, ତଲେ ଥିବ। ମା, ପଡ଼ି ପୁଡ଼ା ଯିବ। ଏ ରା ଗୋ ମାମୁ। ହଁ ନି କା ଗୋ, ମତେ ଟିକେ ସାଙ୍ଗ ଦେବୁ? ମତେ ଟିକେ ସାଙ୍ଗ ଦେବୁ ଆଗୋ? ହଏ ଗୋ ବାବୁ।